መጽሐፈ ነገሥት ራብዕ ምዕራፍ 4። ወአሐቲ ብእሲት እምአዋልደ ነቢያት ጸርሐት ኀበ ኤልሳዕ ወትቤሎ፦ ገብርከ እምትየ ሞተ ወለሊከ ተአምር ከመ ገብርከ ብእሲ ፈራሄ እግዚአብሔር ውእቱ። ወመጽአ በዓለ ዕዳ ይንሥኦሙ ለክልኤሆሙ ደቂቅየ ወይቅንዮሙ። ወይቤላ ኤልሳዕ፦ ምንተ ትፈቅዲ እግበር ለኪ? ንግርኒ ወምንት ብኪ በውስተ ቤትኪ? ወትቤሎ፦ አልባቲ ለአመትከ ውስተ ቤታ ወኢምንትኒ ዘእንበለ ልሕኵተ ቅብእ። ወይቤላ፦ ሑሪ ወተወሐሲ ለኪ ንዋየ ልሕኵት እምኀበ ኵሉ ጎርኪ ወንዋያተ ዕሩቃተ ወኢታውኅዲ ወባኢ ቤተኪ ወዕጽዊ ኆኅተኪ ላዕሌኪ ወላዕለ ደቂቅኪ ወሱጢ ውስተ ውእቱ ንዋየ ልሕኵት ወዘመልአ አግሕሲ። ወአተወት ውስተ ቤታ ወዐጸወት ኆኅታ ላዕሌሃ ወላዕለ ደቂቃ ወእሙንቱሰ ያቀርቡ ላቲ ወይእቲ ትሠውጥ። ወእምዝ ትቤሎሙ ለደቂቃ፦ አቅርቡ ሊተ ዓዲ ንዋየ ልሕኵት። ወይቤልዋ፦ ኀልቀ ኵሉ ንዋየ ልሕኵት። ወእምዝ ቆመ ዝክቱኒ ቅብእ። ወሖረት ወነገረቶ ለብእሴ እግዚአብሔር። ወይቤላ ኤልሳዕ፦ ሑሪ ወሢጢ ወፍድዪ ዕዳኪ ወበዘተርፈ ቅብእ አሕይዊ ርእሰኪ ወርእሰ ውሉድኪ። ወእምዝ ኀለፈ ኤልሳዕ አሐተ ዕለተ ውስተ ሱማን ወሀለወት ህየ አሐቲ ብእሲት ዐባይ ወአቀመቶ ይብላዕ እክለ እስመ ጐንደየ ግሒሠ ህየ። ወትቤሎ ይእቲ ብእሲት ለምታ፦ ናሁ ዝንቱ ብእሴ እግዚአብሔር ቅዱስ ውእቱ ወዘልፈ የኀልፍ እንተ ኀቤነ ንግበር ሎቱ ጽርሐ ንስቲተ ወናንብር ሎቱ ዐራተ ወመንበረ ወተቅዋመ ማኅቶት ወማእደኒ ወእንተ ጊዜ ኀለፈ እንተ ኀቤነ ይግሐሥ ህየ። ወእምዝ አሐተ ዕለተ ቦአ ህየ ወቤተ ውስተ ጽርሑ። ወይቤሎ ለግያዝ፦ ጸውዓ ለዛቲ ብእሲት ሱናማዊት። ወጸውዓ ወቆመት ቅድመ ኤልሳዕ። ወይቤሎ፦ በላ ናሁ አክበርክኒ ዘንተ ኵሎ ክብረ ወምንተ እግበር ለኪ? እመቦ ዘብኪ ትካዝ ኀበ ንጉሥ ወእመኒ ኀበ መልአክ። ወትቤሎ፦ አንሰ ሀሎኩ ማእከለ ሕዝብየ እነብር። ወይቤ፦ ምንተ እግበር ላቲ? ወይቤሎ ግያዝ ወልዱ፦ መምህርት ይእቲ እስመ ውሉድ አልባቲ ወምታሂ ልሂቅ ውእቱ። ወይቤሎ፦ ጸውዓ። ወጸውዓ ወቆመት ኀበ ኆኅት። ወይቤሎ ኤልሳዕ፦ አመ ከመ ዮም ትረክቢ ወልደ። ወትቤሎ፦ እግዚእየ ኢተሐስዋ ለአመትከ። ወእምዝ ፀንሰት ይእቲ ብእሲት ወወለደት ወልደ በዓመቱ በዕለት ዘይቤላ ኤልሳዕ። ወልህቀ ውእቱ ሕፃን ወወፅአ ምስለ አቡሁ ውስተ ማእረር። ወይቤሎ ለአቡሁ፦ ርእስየ ርእስየ። ወይቤሎ አቡሁ ለቍልዔሁ፦ አእትዎ ኀበ እሙ። ወአእተዎ ኀበ እሙ ወአስከበቶ ውስተ ሕጽና ላዕለ ብረኪሃ እስከ ቀትር። ወእምዝ ሶበ ሞተ አዕረገቶ ወአስከበቶ ዲበ ዐራቱ ለብእሴ እግዚአብሔር ወዐጸወት ላዕሌሁ ወወፅአት ወጸውዐቶ ለምታ ወትቤሎ፦ ፈኑ ሊተ አሐደ እምደቅ ወአሐደ አድገ እስመ አሐውር ኀበ ብእሴ እግዚአብሔር ወእገብእ። ወይቤላ፦ ለምንት ተሐውሪ ዮም ኀቤሁ ዘኢኮነ ሠርቀ ወርኅ ወዘኢኮነ ሰንበተ? ወትቤሎ፦ ከመ አአምኆ። ወረሐኑ ላቲ አድገ። ወትቤሎ ለገብራ፦ ተንሥእ ንሑር ወኢትክልአኒ ሐዊረ እምከመ እቤለከ አነ ነዓ ትሕልወኒ ወንሑር ኀበ ብእሴ እግዚአብሔር ውስተ ደብረ ቀርሜሎስ። ወሖረት። ወሶበ ርእያ ኤልሳዕ ለይእቲ ብእሲት እንዘ ትመጽእ ኀቤሁ ይቤሎ ለግያዝ ቍልዔሁ፦ ነያ እንታክቲ ብእሲት ሱማናዊት ሩጽ ይእዜኒ ወተቀበላ ወበላ፦ ሰላም ለኪ፣ ዳኅንኑ ምትኪ ወዳኅንኑ ሕፃንኪ? ወይእቲ ትቤሎ፦ ዳኅን። ወበጽሐት ኀበ ኤልሳዕ ውስተ ደብር ወአኀዘት እገሪሁ። ወመጽአ ግያዝ ይክልኣ። ወይቤሎ ኤልሳዕ፦ ኅድጋ እስመ ትክዝት ይእቲ ነፍሳ ወኀብአኒ እግዚአብሔር ወኢነገረኒ። ወትቤሎ፦ ቦኑ ዘሰአልኩ አነ ወልደ በኀበ እግዚእየ? አኮኑ እቤለከ ኢተሐስወኒ? ወይቤሎ ኤልሳዕ ለግያዝ፦ ቅንት ሐቌከ ወንሣእ በትርየ ወጾር በእዴከ ወሑር። ወለእመ ረከብከ ሰብአ ኢትበሎ በሃ ወእመቦ ዘይቤለከ በሃ ኢታውሥኦ። ወአንብራ ለበትርየ ውስተ ገጹ ለሕፃን። ወትቤሎ እሙ ለውእቱ ሕፃን፦ ሕያው እግዚአብሔር ወሕያውት ነፍስከ ከመ ኢየኀድገከ። ወተንሥአ ኤልሳዕ ወሖረ ምስሌሃ ወግያዝ የሐውር ቅድሜሆሙ። ወበደሮሙ በጺሐ ግያዝ ወአንበራ ለበትሩ ላዕለ ገጹ ለሕፃን ወኢሰምዖ ወኢነበቦ። ወገብአ ወተቀበሎ ወነገሮ ወይቤሎ ኢተንሥአ ሕፃን። ወቦአ ኤልሳዕ ቤተ ወረከቦ ለሕፃን ምዉተ ይሰክብ ውስተ ዐራቱ። ወቦአ ኤልሳዕ ቤተ ወዐጸወ ኆኅተ ላዕለ ክልኤሆሙ ወጸለየ ኀበ እግዚአብሔር ወዐርገ ወሰከበ ላዕለ ውእቱ ሕፃን ወወደየ አፉሁ ላዕለ አፈ ውእቱ ሕፃን ወአዕይንቲሁ ዲበ አዕይንቲሁ ወእደዊሁ ዲበ እደዊሁ ወሰከበ ላዕሌሁ ወሞቀ ሥጋሁ ለውእቱ ሕፃን። ወእምዝ ተንሥአ ወዖደ ውስተ ውእቱ ቤት ለፌኒ ወለፌኒ ወዐርገ ካዕበ ወሰከበ ላዕለ ውእቱ ሕፃን ወከማሁ ገብረ እስከ ሳብዕ። ወእምዝ ከሠተ አዕይንቲሁ ውእቱ ሕፃን። ወጸውዖ ኤልሳዕ ለግያዝ ወይቤሎ ጸውዓ ለዛቲ ብእሲት ሱማናዊት። ወጸውዓ ወቦአት ኀቤሁ ወይቤላ ኤልሳዕ ንሥኢ ናሁ ወልድኪ። ወቦአት ይእቲ ብእሲት ወሰገደት ሎቱ ታሕተ እገሪሁ ወነሥአት ሕፃና ወወፅአት። ወገብአ ኤልሳዕ ብሔረ ገልገላ። ወበውእቱ መዋዕል ኮነ ረኃብ ውስተ ብሔር። ወመጽኡ ደቂቀ ነቢያት ወነበሩ ቅድሜሁ። ወይቤሎ ኤልሳዕ ለግያዝ ቍልዔሁ አፍልሕ ጽሕርተ ዐቢየ ወአብስል ሎሙ ተብሲለ ለደቂቀ ነቢያት። ወወፈረ ገዳመ ይህምል ሐምለ ምድር ወረከበ ዐጸደ ወይን በገዳም ወቦአ ወአረየ በህየ ሐምለ ምድር ወመልአ ልብሶ ወወደየ ውስተ ጽሕርት ወአብሰለ ወኢያእመረ ምንተ ዘሀሎ ውስቴቱ። ወእምዝ አቅረበ ሎሙ ለእሙንቱ ዕደው ይብልዑ። ወሶበ በልዑ ውእተ ተብሲለ ጸርሑ ኵሎሙ ኅቡረ ወይቤሉ ሕምዝ ባቲ ለዛቲ ጽሕርት እንተ ብእሴ እግዚአብሔር ወስእኑ በሊዐ። ወይቤ ኤልሳዕ አምጽእ ሐሪጸ ወደዮ ውስተ ጽሕርት። ወይቤሎ ኤልሳዕ ለግያዝ ሚጥ ሎሙ ይእዜ ለሕዝብ ወይብልዑ። ወእምዝ እንከ አልቦ እኩይ ዘተረክበ ውስተ ይእቲ ጽሕርት። ወመጽአ አሐዱ ብእሲ እምቤተ ሳሪራ ወአምጽአ ሎቱ ለብእሴ እግዚአብሔር እምቀዳሜ እክሉ 20 ኅብስተ ሰገም ወሰዊተ ወክልኤተ ተመርተ። ወይቤሎ ኤልሳዕ ለቍልዔሁ ሀቦሙ ለእሉ ዕደው ይብልዑ። ወይቤሎ ቍልዔሁ ምንተኑ አቀርብ እሎንተ ለ100 ብእሲ? ወይቤሎ አቅርብ ሎሙ ለሕዝብ ይብልዑ እስመ ከመዝ ይቤ እግዚአብሔር ይበልዑ ወያተርፉ። ወአቅረበ ሎሙ ወበልዑ ወአትረፉ በከመ ይቤ እግዚአብሔር።